ରେ ମେପର କୁହା। ହେନ୍ତା ହେଲେ ଭଲ୍ ଲାଗୁଛେ। କାଣା, କାଣା, କାଣା ବୋଇଲୁ? ହେନ୍ତା କରିଥିଲେ ଭଲ୍ ଲାଗୁଛେ। ହାଁ? ଯେନ୍ ଆଗ ମାମୁ। ପୋଜିସନରେ ରହେବୁ, ହାମା ହିଁ ରହେବୁ। ଏଗୋ ୟା ଉଇସା କେ ହାମା ମାରେ ଗାନ। ହାଁ? ଯେନ୍ ଆଗ ମାମୁ। ମୋର୍ ବୋହୁକେ ଦେଖିଛୁ କେ ବୋଲୁଛେ? କାହାକେ, କାହାକେ? ଏ ଭାଇ କେ କେନ୍ ବୁଢ଼ା ବୁଢ଼ୀ ସେ ଦେଖ ତ, ମୁଇଁ ଖୁଜି ଖୁଜି ସକାଲୁ ବେଲ୍ ବୁଡ଼ି ଗଲାନ, ନାଇଁ ମିଲବା। ସିସ୍। କେନୁ ଦେବାଲ? କେନୁ ଥିବା? ହିଁ ଥିବା ଗୋ। କେନ୍ତା କେନୁ ଯେ ଗୋ ମାମୁ? ସିସ୍। ଏ ଗୋୟା ଉଇସିଆ। ଖରେ ପର କୁହା। ଯେନ୍ ଆଗ ମାମୁ। ଓ! ଦେଖିଛୁ ବୋଲେ କହନି ଯେ ଗୋ। ନାଇଁ ଦେଖି ଗୋ ମୋର ମା ଗୋ। ଦେଖିଛୁ ବୋଲେ କହ ତ, ଜିନିଷଟେ, ଜିନିଷଟେ, ଜିନିଷଟେ ଦେମି। କାଁ ବୋଇଲୁ, କାଁ ବୋଇଲୁ? ଜିନିଷଟେ ଦେମି ରେ ଗୋୟା ଉଇସିଆ। ଜିନିଷ? ତୋର ଜିନିଷ କେ ଜୁହାର ପ୍ରଭୁ। ଆରେ ଗାଡ଼ସା, ତୋତେ କାଁ କହେଲି ନ ରଇଖିଆ? ମୁଇଁ ଏ ଜିନିଷ ବୋଇଲେ କାଁ କରମି? ଜିନିଷ କେବେ ନି ଦେଖବାର, ଆର୍ ଜିନିଷ ବୋଇଲେ ମୁଇଁ କାଁ କରମି? ତୋତେ ବି ଜୁହାର, ଆରେ ଜିନିଷ କେ ବି ଜୁହାର ପ୍ରଭୁ। ଯେନ୍ ଆଗ ମାମୁ, ଓ। ଚକୋଲେଟ, ଚକୋଲେଟ ଦେମି, ଚୁଇବୁ ରେ ଗୋୟା ଉଇସିଆ। ଚକୋଲେଟ ନି ଖାଇବୁ, ଚକୋଲେଟ ନି ଖାଇବୁ, ଚକୋଲେଟ ଖାଇଲେ ଚୁନ୍ନା ହେବା। କାଁ ହେସି? ଚୁନ୍ନା ହେବା। ଚକୋଲେଟ ଖାଇଲା ପରେ ଛୁଆ ହେସି। ଛୁଆ ବି ଲେସି। ଯେନ୍ ଆଗ ମାମୁ। ସାବୁନ ନି ମାଖବୁ, ସାବୁନ ମାଖଲେ ବି ଏବେ ହଉଛେ। କାଣା ହଉଛେ? ଛୁଆ ହେବା। କାହାକେ, ତୋତେ? ହଁ, ଶୁରୁ ହେଇଯିବା ଗୋ, ସରତେଲ ସରତେଲ ଛୋଟ ନାଇଁ ହେବା। ଯେନ୍ ଆଗ ମାମୁ। ଓ। ଦେଖିଛୁ ବୋଲେ କହନି ଯେ ଗୋ। ନାଇଁ ବୋଇଲି ଯେ। ତୁମର ବହୁ ତ, ତୁମର ବହୁ, ତୁମର ବହୁ ତ, ତୁମର ବହୁ, ତାର କାକଣା କୁକୁଡ଼ି ବି ନି ଦେଖବାର। ସତରେ ଦେଖି। ତାର ସେଟା ବି ନାଇଁ। ସେଟା ବୋଲେ କେନ୍ତାଟା? ତାର ହିଟା ବି ନାଇଁ। ହିଟା ବୋଲେ କେନ୍ତାଟା? ତାର ଦୁଇ ଆଙ୍ଗୁଲ ବି ନି ଦେଖବାର। ଦୁଇ ଆଙ୍ଗୁଲ ବୋଲେ କାଣା ଗୋ ସେଟା? ତାର ପାସପୋର୍ଟ ଫଟୋ ବି ନି ଦେଖବାର। ୱା, ସତେ ଦେଖି। ତୁମର ବହୁ ତ, ତୁମର ବହୁ, ତାର ସାତ ଆଙ୍ଗୁଲ ବି ନି ଦେଖବାର। ୱା, ସାତ ଆଙ୍ଗୁଲ ବୋଲେ ଫେର କାଣା? ତାର ଆଧାର କାର୍ଡ ବି ନି ଦେଖବାର। ଲକ୍ଷ୍ମୀ ରେ ଠକୁଛେ। ଦେଖି ଦେଖି କରି ନାଇଁ ଦେଖି ବସୁ ରେ ଗାରସୁଆ। ତୁମର ବହୁ ତ, ତୁମର ବହୁ, ତାର ସେଟା ବି ନି ଦେଖବାର। ସେଟା ବୋଲେ ଫେର କାଣା? ତାର ରଫ ଖାତା। ରଫ ଖାତା? ବୁଆଟା ସରିଗଲା ନ ଭାଇ। ଦସ୍ତଖତ ମାରି। ହେତି ରିଜର୍ଭ ଗାଡ଼ି କେ ନାଇଁ ବ୍ୟବହାର କରବୁ ଗୋ। ଇସ୍। ଖଲି ମାର ଯାସି। ଏ ନାଗ ମାମୁ। କାଁ ବୋଇଲା ଦେଖଲୁ କା? କାଁ ଡୁକ୍ ଡୁକାତିଲ, ଡୁକ୍ ଡୁକାତିଲ, ଡୁକ୍ ଡୁକାତିଲ ବୋଲୁଛି। ଆର୍ ଗୁଟେ ସେଟା କହେସି, ଆର୍ ଗୁଟେ କାଣା କହେସି କି? ରେହିନ୍ଦା ଜାକଲୁ ହୁତଲୁ, ରେହିନ୍ଦା ଜାକନି ଘିଚନି। କେ କହିଆ ହୁଏ ସିଆଡ଼ା ତୋରେ ଝାଞ୍ଜ ବାଲା କେ କହେବୁ। ଦେନା। କମିଟି ବାଲେ କହିନି। କହିନି। ରାତି ବି ତାଲେ ନାଇଁ ଢୁକାବୁ କୁକୁଡ଼ାକେ। ଆଗ ମାମୁ। ଅରେ ଯାକେ, ତା ତାକଛି, ତାକଛି, ତାକ ଢୁକ ଢୁକ ବଲବା। ୱା, ଇନେ ନାଇଁ ଢୁକାବୁ। ଇନେ ନାଇଁ ଢୁକାବୁ ରେ ଗୟା ବୁଇସା। କାଁ ହେଲା? କ୍ୱାର୍ଟର କେ ଯିବୁ। ଯେ? ଏନେ ଢୁକ ଢୁକ ବୋଲେ ଢୁକବା ଯେ। ଏନେ ନି ଢୁକେ। ମାର ଦେ, ମାର ଦେ, ମାର। କେନକେ ଯିବି ରେ ଗୟା ବୁଇସିଆ? ଘରେ ରହିଖିଆ। ତୋର ସାମାନ ପତର ଫଟେଇ ଦେତି ଗୋ ମା। ଏଟା ଅଲଗା ଲୋକକେ କହେବୁ ଗୋ ମାମୁ। ଏ! କିଏ ରେ? କଦଳୀ ଗଛର ଛେର୍ ପାଉଁଛ, ଭାଦଲି କାଲା ରସ। ଏ ନାଇଁ ଖାତା, ନାଇଁ ଖାତା, ନାଇଁ ଖାତା। Slow, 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 slow. ଚଉଲ ଲଗେଇ ଦେ ଖଲୋ। ଏ ରାଗ ମାମୁ। ଆମେ ଶିବରାତ୍ରି କରିଛୁ ଗୋ ମାମୁ, ଉପାସ ଅଛୁ। ଅଲୁଆ ଲମେଇ, ଉଷୁନା ଲମେଇ। ପଲ୍ଲ, ପଲ୍ଲ, ପଲ୍ଲ ଝାଡ଼ୁ ଗୟା। ଆନ୍ ମୁଠେ ବସି ଦେସି ଯେନ୍ତା ହଉ। ସମ୍ପତ୍ତି କିନି ନାଇଁ ବସବୁ, ତବେ ଜନମ କରିନିଛେ। ପହେଲା ଲେଗ ପିସ୍ କେ ଝାଡ଼ତି ଗୋ। ଏ ରେ! କଦଳୀ ଗଛର ଛେର୍ ପାଉଁଛ, ପାଣିର ନି ଗୋ, ଭାଦଲି ଖାଇଲା ରସ। ଏ ନାଇଁ ଖାତା। ରାଧାର କଥା କହେମି ବାଡ଼ି, ଆଗ ବାଡ଼ି। ବାଡ଼ି ଗୋ। ଆଗ ବାଡ଼ି। ଆ, ଆ, ଆ। ତୋର ରେଖା ବସ। ଆମେ ତୋରେ ନାଇଁ ବସୁ। ତ କୁଚି ହେସି। କାନ୍ଦୁଲ ଖୁଟି। କିଏ ରେ? ଛି ରେ ଛିକା। ଛିଡ଼େଇ ପକା। ଆଗ ମାଡ଼ି। ବାଣୀ ଗୋ। ଏ ମାଡ଼ି। ନାଗ ମାଡ଼ି। ପାଥରଟା କେନ୍ତା ଗୋ କୁରୁଛେ ପାରେ କି? କେନ୍ତା ଜର ହଉଛେ ବା? ପଡ଼ି ଯିବା ସେ ଆମର ବଡ଼ମ୍ବା ଘାଟି ନିକେ। ବଡ଼ମ୍ବା ଘାଟି ଯଦି ପଡ଼ି ଯାଇଛେ ବଏଲେ ହେଟା କୁହୁରି ଦେବୁ ରେ ମା। ହେଥିର୍ ଲାଗି କୁହୁରି ହଉଛେ ଗାଡ଼ି ଗୋ ମାମୁ, ଗିରିଜ ଦେ, ଗିରିଜ ଦେ, ନାହେଲେ ମୋବିଲ ଦେ। ଗିରିଜ ନି ଦେବୁ, ଗିରିଜ ଦେଲେ ସୋଲେ ଯିବା, ଜାନି ନି ପାରେ। ମୋବିଲ ହେଲେ ଦେ। ଆଁ? ମୋବିଲ ହେଲେ ଦେ। ମରବାର ବଲାନ କରୁଛୁ ତୁଇ, ମୋବିଲ ନି ଦେବୁ, ଚିହ୍ନା ରହେବା। କିଏ ରେ? ନାଇଁ ଦେଖ, ନ ଇଆଡ଼େ ଦେଖ। ମୁଚୁକେ ଗୁଲା ଚେହେରା ରଖ। ଏ, ପଞ୍ଚ ପତର ଯତର ଖତର ବଲିଆ ମାଛର ଗେଲେ ଫି। ପଞ୍ଚ ପତର ଯତର ଖତର ପାଣି ନନି ଗୋ ବଲିଆ ମାଛର ଗେଲେ ଫି। ତୋର ହାତ ଯୁଡ଼ା ଗୋ ଲେଡ଼କି କେଜି ପାଣି ନନି ଗୋ, ତୋର କା ପଛେଇଛେ ସେଲ୍ଫି। କେନ୍ଟା ସେଲ୍ଫି ରେ? ଆମର ଆଗଡ଼ା ଦେଖବୁ, ଏନ୍ତା ଆମର ପଛାଡ଼େ ଦେଖବୁ। ତୋର ଧାମସ ଜନା ନି ପଡ଼ବା ଯେ। ଆର୍ ତୋରଟା କେନେ ସେ ଜନା ପଡ଼େ, କିଟ୍ କେନ୍ତା ସେ ସମି ହେଇଛେ ରଇଖିଆ, ମେ ପର ସୁଖା। ସତିଆ, ସତିଆ ବାରି ହେଇଯାଉଛେ ବୁଆ, କେବେ ନାଡୁ। ହେଟା କହେସି ଗୋ। ଯାକନେ ଘିଚନି ବସି। ଲକ୍ଷ୍ମୀକେ ଟିକେ କହ। ପୁରା ଏକୁରେଟ, ପୁରା ଏକୁରେଟ କହବା। ସତେ। ଯକନି ଘିଚନି କଲେ କଲେ କର ବୋଲବା। କିଏ କିଏ ଅଛ? କିଏ କିଏ? ମୋର୍ ବୋଉ ଆର୍ ମୁଇଁ ଥିସୁଁ, ଇହାଦେ ଛିନା ହେଇଛେ ଘର୍ ଯେ। ଯେ ଏକଲା ଅଛୁ? ଓଏ। ଟିଫିନ୍ ଟେ ମିଲବା କେଁ? କାଁ ଟିଫିନ୍? ଏକଲା ଅଛୁ? ନାଇଁ ନା ଗୋ। କାଁ ହେଲା ଗୋ? ସେ ତିନ୍ ଖୁଟିଆଟା ରଖିଛୁ ପରେ? ନାଇଁ ନା ଗୋ, ସରିଗଲା। ସମୋସା ପରେ ରଖିଛୁ ପରେ? ସମୋସା କାଲି ବାସି ନି ହେଇଯାଇ। ମୋର୍ ନିସିନିଆକେ ଗୁଟେ ଦେଇଦେ ତ। କାଁ କରବା ଏ ତ ନିସିନିଆ? ଏ ତୋର ତିନ୍ ଖୁଟିଆ ସମୋସାକେ ମନ୍ କରୁଛେ ବୁଆ। ନାଇଁ ନା ଗୋ, ତିନ୍ ଖୁଟିଆ ସମୋସା ବାସି ହେଇଛେ। ଆଁ? ବାସି ହେଇଛେ। ବୁଆ, ଘେଙ୍ଗଲ ବାହାରି ପଡୁଥିବା ଗୋ, ବାସି ଆଲୁ ଯେ। ତୋର ବାପାକେ ପଏରା ସର୍। କିଏ ରେ? କେତେ କହେମି ଥର୍‌କେ ଥର୍। ବହୁତା, ବହୁତା, ବହୁତା। ଏ ଫଟା ମୁଡ଼ା ଫଟକିଲା। ଗୁର୍ନେଲିଆ ଲଟକିଲା। ତୋର ଠେଲେଗା ଫଟ ଫଟା ଚାପଲେ ଯା ଫଟ ଫଟ। ଚନ୍ଦରପୁର, ସାଜବାହାଲ, ଦେଖା। କୁମେରସିଙ୍ଗା। ଗାଏସମା। ଗାଏସମାର ସମ୍ଭବ। କାଁ? ଜିନିଷ୍‌କେ ମନ ନାଇଁ। ଜିନିଷ୍‌କେ ଆମର ମନ ନାଇଁ। ଇସ୍। କିଏ ରେ? ନାଇଁ ଦେଖ ନ, ଇଆଡ଼େ ଦେଖ। ମୁହଁ ଶୁଖିଗଲା ଚେହେରା ରଖ। ପୁଞ୍ଜି ବାତୁଲ ଘେନ୍ନି ନ। ତୋର କଥା ମୁଇଁ ଜାନ୍ନି ନ। ଦେଖ ଗୋପାଲର ପାଣି ନନି ଗୋ, କଲା କଲା କର ହିଟି ଗଲା ତୋର ପଲ ଖୁପା। କାହିଁ ଯିବା? ହିଟଲା କାଁ ବୋଲଥିନି ଗୋ ତୋରଟା। ନାଇଁ ରେ ଗୋ। ଟିକେ ବାଗିର ଦେଖେଇ ଦେ ତ ସକାଳୁ ଆଗେ। ଏ ରାଘ ମାମୁ। ଇଏ ନାଇଁ ଦେଖବୁ ରେ, ଏତେ ଲୋକ୍ ବାକ୍ ଅଛନ୍, ଦେଖଲେ ଖରାପ ନାଇଁ ଭାବନ୍ କେଁ? ହେ କ୍ୱାର୍ଟରକେ ଯିବୁ ଯେ, ଦେଖିବୁ ଯେ, ଦେଖୁଥିବୁ ଯେ, ଦେଖୁଥିବୁ ଯେ, ଦେଖୁଥିବୁ ନ। ଆଗୋ। ଦେଖ ତ। କ୍ୱାର୍ଟର ଦେଖାବୁ? ବୁଆ, ତୋର କ୍ୱାର୍ଟର ଥି ପରେ ଫୁଲ୍ ଅଛେ ୱାଟର। ଏସି ଲାଗିଛେ କି ନି? AC room? ଭଲ୍ ଥିବା ଗୋ ହେନ୍ତା ହେଲେ। ତେ ରାଘ ମାମୁ। ଓ। ଦେଖିଛୁ ବୋଲେ କହନି ଯେ ଗୋ, ତୋତେ ନାଇଁ ବୋଇଲେ ଯେ। ତୁମର ବହୁ ତ, ତୁମର ବହୁ, ତୁମର ବହୁ ତ, ତୁମର ବହୁ, ତାର ଚାର୍ ଆଙ୍ଗୁଲ ବି ନି ଦେଖବାର। ତାର ପାନ୍ କାର୍ଡ ବି ନି ଦେଖବାର ମା। ଆହା, ଯେ ଗୁଲଗୁଲା ହଉଛୁ। ଗୁଲଗୁଲା ହେଲେ ହେଲେ ମୁଇଁ କାଁ କରମି? ସେ ଗୁଲଗୁଲା ହେଇକର ସୁଲସୁଲା ହେଇ, ଗୁଲା ହେଲେ ହେଲେ ମୁଇଁ ନି ଦେଖି ବୁତା। ମାମୁ ଗୋ। ଓ। ଗୁଲଗୁଲା ସୁଲସୁଲା ପୁଲପୁଲା ହେଲେ। ମୁଣ୍ଡର ବେଲେନ୍ସ ନି ଗାଁରେ। ତେ ରାଗ ମାମୁ। କୁହ। ଡକା କା କଲେ ଏବେ କେ ବୋଲୁଛେଁ। କେନ୍ତା କରବୁ? ଡାକଲେ ଏବେ କେରେ ଗୟା ବୁସିଆ। ଡାକବୁ? ହଏ। ଡାକି ଦେ, ଡାକି ଦେ। ଆର୍ ନାଇଁ ଆଇଲେ ବୋଲେ? ଡାକି ଦେ, ଡାକି ଦେ, ଡାକି ଦେ, ଡାକି ଦେ। ନା ଗୋ ମାମୁ। କୁହ। ଡାକଲେ ନାଇଁ ଆସନ୍। ଏତ୍କି ପରା ପଇଲେ ଖୁଜି ତ ନାଇଁ ମିଲେ ଗା, ଡାକଲେ କେନ୍ ଆଡୁ ଆଇବେ? ନୁରି ଯିବାରଟା ନୁରି ଯିବୁ। ସବୁ ଜାଗାକେ ଯିବୁ, ତୁଇ ସୁଲକିକେ ନାଇଁ ଯିବୁ। କେନ୍ ଆଡେ ଯିବି? ସେ ଭାଲୁ ଆର୍ କୁଲୁର୍ କଥା ଶୁନିଛୁ କି ନି? ଆମେ ନାଇଁ ଶୁନି। ଉଲକୁରା ପଡଲା ଭାଲୁ ଆର୍ ଝରମାଲା କୁଲୁ ଯେନ୍ତା ବସନ୍। ଆଲମାଲ ଯଦି ସୁଲକିକେ ଢୁକି ଯାଇଛୁ, ବାହାରି ନାଇଁ ପାରଲେ କାଁ କରବୁ ରେ? ବତରେ ପଡି। କାଁ ବୋଇଲୁ? ନୁରି ଖୁଜି ଆଇଲେ ନାଇଁ ମିଲୁଛେ। ଖୁଜଉଛେ? ଇଟା ଫେର୍ କଣା ନାଇଁ ଜାନବା। ଏ କାର କାକେଟା କଣା ହେଇଛେ। ଏ ମୁଇଁ ତ ଝଲେଇ ବାଲା ରେ କଲେଇ ବାଲା ଝଲେଇ ଆସିଛେ। ଇଆଡ଼େ ଟିକେ ଆ, ତମର ରଙ୍ଗା ଧରବା ଦେଖମି। ତୋରା କାମ ନାଇଁ ବାଜେ ଗୋ। ସୋଲ୍ଡିଂ ମାରିଦେମି, କେବେ ନି ଛାଡ଼େ। ହଁ। କାହାକେ ବଲ, କାହାକେ ବଲ, କାହାକେ ବଲ? କାହାକେ? କାହାକେ? ତୋର ବୁଆ ଲକ୍ଷ୍ମୀ କି? କାହାକେ ବଲ, କାହାକେ ବଲ? କାହାକେ ତ ବୋଲୁଛେ ରୋହି? କାହାକେ? ତତେ ବଲ। ଲକ୍ଷ୍ମୀ କେ କାଏ କହେବୁ ଯା? ତତେ କେ? ତତେ ବଲ ବାବୁ। ହୁକୁମି ଗଲସି ବୁଆ ଜାନିଛୁ କି ନି? ଜଣେ ଜଣେ ସବେ ତ ଆଇଲେ କିଛି କରାରେ। ଲକ୍ଷ୍ମୀଶ୍ରୀ, ମା ଲକ୍ଷ୍ମୀଶ୍ରୀ ଦଣ୍ଡ ନୃତ୍ୟ। ସବୁ ତ ଏଇଟା ମୁଇଁ ଜାଣିଥିଲି। ଇଟା ଫେର୍ କେନ ଗୁଟେ ଜନମ ହେଇଗଲା ନୂଆଟା। ଇ ସୁରୁଟା। ନାପି ଦେଖ ପହେଲା। କାଣେ ନ ଅଛେ ଗୋ ଦେଖ। ତୋର ଟେମ୍ପରେଚର ବଢ଼ିଛେ କମୁଛେ, ତାପ ନାପି ଦେ। ନେଇ ଗୋ, ନେଇ ବଢ଼ବାର୍ ଦେଖ, ତୋର ନାଇଁ ଜଲବାର୍। କମିଗଲା ନ? ବ୍ଲଡ ମିଲଲା ନ। କମିଗଲା ନ? ବ୍ଲଡ ନେଇ ନ ରଖିଆ। ମୋରଟା ନେଇ ସେ ଗୋ, ଇଟା ଝୁମକା ବାଲାଟା। ଝୁମକା ବାଲା ସରିଗଲା। ହେଟା ଡୁପ୍ଲିକେଟ ବାଲା, ମୋରଟା ଅରିଜିନାଲ ବାଲା, ଛେଇ ଦେଖମି କାଁ? ସରିଗଲା ପରେ ତାରଟା। ସରିଗଲା ପରେ। ହେ, ମୁଁ ପୁରା ସରେଇ ଦେଲା। ଏଇଟା କାଟା ଗୋ? ଜଳେ ପାରୁଛେ କି ନି ଗୋ? ତୋର ହାତକେ କେନ୍ତା ଲାଗୁଛେ? ନାଇଁ ହେବାର୍ ଗୋ। ନାଇଁ, ହେଟା ନାଇଁ କହେବାର୍ ଗୋ ମା। ଯେନ୍ ତୁଇ ଧରୁଛୁ ତୋର ହାତକେ ସାଟିସ୍ଫାଏ ଲାଗୁଛେ କି ନାଇଁ କାଁ? ଧନ୍, ଧନ୍। ତୁଇ ସାଟିସ୍ଫାଏ ନାଇଁ ହେବାର୍? ମୁଇଁ ସାଟିସ୍ଫାଏ ହେଇଯାଇଥିବି କାଁ ବୁଝିନି। ହଁ, ଇଟା ତୋର ହାତକେ କେନ୍ତା ଲାଗୁଛେ? ହେଟା ଟିକେ ହାର୍ଡ ବାଗିର୍ ଲାଗୁଥିବା ତୋର ହାତକେ। ଇଟା କେନ୍ତା ଲାଗୁଛେ? କେନ୍ତା ଲାଗଲା? ହଁ, ମୁଇଁ ଜାନୁଛେଁ। ତୋର ମନ ଜାନି କରି ଏଟା ସାମାନ ଅନା ହେଇଛେ, ତତେ ବି ଏଚିନ୍ ଲାଗୁଛେ। ତୋର ହାତକେ କଣ ଲାଗୁଥିବା ହେଟା ଦେଖନୁ। ଏ ବୁଆ, ଇଟା କେଁ? ଇଟା ରବୀନ୍ଦ୍ର, ରବୀନ୍ଦ୍ର। ଲେପ୍ସି ଗୋ ଟିକେ ଟିକେ ମା। ଚମଡ଼ା ବାଲା କି ନି? ଏଇ ଝୁନଗା କେନ୍ତା ନି ପାଚବା? ଯଦି ବି ତ ଟିନ୍ ବାଲା କି ଲୁହା ବାଲା ହେଇଥିବା, ଷ୍ଟ୍ରଙ୍ଗ ରହେବା କି ନି? ଏ ଝୁନଗା ନାଇଁ ପାଚବା ଯେ ତ। ଚମଡ଼ା ବାଲା ଇଟା ଟିକେ ଲେପ୍ସି। ଏ ମା, ହଁ। ରସ ଜାମୁ ଡାଲିକା ଝାଡ଼ ତ, ଗା କୁଟମି। ଦଲି ରାସ୍ତାରେ ପଲେଇ ଯାଉଛେ। ରାସ୍ତା କ୍ଲିୟର କରି ନାଇଁ ପାରବା। ଏ ମା। ମୋର୍ ଅପରେଟର ନ ସବ୍ ଭୁକେ ଅଛନ୍, ତଲି ରାସ୍ତାରେ ପଲେଇ ଯିମୁ ବୁଝନ୍ ବୁଆ। ଅପରେଟର ମାନେ ବାସି ଇତିହାସ ନାଇଁ ମାରବାର୍ ଗୋ, ଯେନ୍ଟା ପଲେ ସେନ୍ଟା ବସି। କାଁ କରବୁ ରେ, ଭୁକର୍ ମାରେ 3 ଦିନର୍ ବାସି ହେଲା, ହେଲେ ମାନବୁ କାଁ? ଖରା ଦିନ ହେଲାନ କି ନି, ମୁଠେ ତ ବସି ଦେ। ମାମୁ ଗୋ। ହଁ। କେନ୍ତା କରି ବାବାକେ ଡାକ୍ ଦେମା ବୋଲୁଛେଁ ଯେ ବାବା ଫିକି ହେବେ। ତଥାପି ବି ନାଇଁ। ବାବା ମୂଲେ ମୂଲେ ନାଇଁ ବୋଲୁଛନ୍। ମୁହେଁ ବି ନାଇଁ ହେବା। କାଇଁ ହେଇଛୁ ବି ନାଇଁ ବୋଲବା। ସାମାନ ଖରାପ ଅଛେ। ଯେନ୍ ଆଗେ ମାମୁ। ହଁ। ଇ ବାବା ନିକେ ଫେର୍ ସାମାନ କାଣା ଖରାପ ଥିସି କେଁ? ଖରାପ ଥିବା ନାଇଁ। କାଲି ତ ଶିବରାତ୍ରି ସରିଗଲା, ଆଜି ବାସି ତିଆସିରେ ପଡ଼ିଛୁ। ବାସି ତିଆସି ବୋଲେ କେନ୍ତା ସେଟା ଗୋ ମାମୁ? କାଲି ଶିବରାତ୍ରି ସରଲା କି ନି? ଏ ଡମରୁର ବୁଆ, କେନଡ଼େ ଗଲୁ? ସେ ଦେଇଛେ ଗୋ ପ୍ରସାଦ ପାଇ। ହେ ରେ, ଏ, 6ରୁ 8 ନାଇଁ ହେଲା, ହିସାବ କିତାବ ହେଇଗଲା। ଯେନ୍ ଆଗୋ ମାମୁ। କୁହ। ହେନ୍ତା ହେଲେ ବାବାକେ ଡାକିଦେଲେ ଶୁନବେ କେ ବୋଲୁଛେ। ଏ ମା! ଶୁନବାରଟା ଶୁନବେ। ହଁ। ହରବର ହେଲେ ନି ହୁଏ। କେନ୍ ଆଗ ମାମୁ? ଏଇ ସ୍ତମ୍ଭରେ ଦେଲେ ମନ, ଏଇ ସ୍ତମ୍ଭରେ ଭଗବାନ। ଯାହାର ମନ ଯେଡ଼କି, ତାର ମହାପ୍ରଭୁ ବି ହେଡ଼କି। ଏ ତୋରଟା କେଡ଼େଟା ଯେ ଗୋ ମାମୁ? ଭଗବାନ ଛୋଟ ଅଛନ୍, ଜନମ ବାବା କିନି। ଓଏ, ଶରୀରକେ ପିଣ୍ଡକେ ଦେଖଲେ ତ ଜନା। ପିଣ୍ଡ ବସୁ ଗା ଗୋ ମିତମା। ହଁ, ବାବା ନି ଶୁନବାର ଥିଲେ ବି ଏବେ ଶୁନୁଛନ୍। ଯେନ୍ ଆଗ ମାମୁ। ହଁ। ହେନ୍ତା ହେଲେ ବାବାକେ ଡାକିଦେଲେ ଶୁନବେ ତ ସତେ? ଡାକ ଦେ। ଆର୍ ନି ଶୁନଲେ ବେଲେ? ଶୁନବେ ତ ଶୁନବେ, ନି ଶୁନଲେ ବେଲେ ଫେର୍ ଡବଲ କରମି। ପୂଜା ପାଠ ଡବଲ ନି କରମି କେଁ? ପାଣ୍ଡ ଡାକ ଦେ, ଡାକ ଦେ ଗୋ। ଆମ୍ମା, ହେଇ ଦେବୁ ନି ଶୁନଲେ ବେଲେ। ଭାଇ ନି ଦେଖମା। ନାଇଁ ତ ଇ କେ ଫୁଲପୁଡ଼ି ହବ ବୋଲି ଭାଇ। ନି ଗୋ ମା, ମନ୍ଦିରକେ ଯିବୁ ବାବା, ଶୁନଲେ ବି ଦର୍ଶନଟେ କରବୁ, ନି ଶୁନଲେ ବି ଦର୍ଶନଟେ କରବୁ ବୋଲଛେ। ଛୋଟେ ହେଲେ କି ତତେ ଭଲ୍ ଲାଗ୍ସି ବେ? କାଁ ହେଲା? ନାଇଁ, ମନେ ଛୋଟେ ହେଲେ କି ତତେ ଭଲ୍ ଲାଗୁଛେ? ନହେଲେ ମୁଇଁ ସାଟିସ୍ଫାଏ ନାଇଁ ହେଇପାରେ। ଓୟା, ବୁସିଆ, ତୁମର ଗୁଟେ ରହିଖିଆ ଅଧା ବୟସେ। କାଁ ହେଲା? ବାନ୍ଧି ବାନ୍ଧି କି ଜଣେ କଥା କହୁଛୁ। I miss you. I hate you, ଆମେ ବୋଲନି। ମୋର୍ ଜାନେ ମନ୍, ମୋର୍ ଆଖିର୍ ସପନ, ମୋର୍ ଛାତିର୍ ପବନ। ହେନ୍ତା ନାଇଁ ହେବୁ, ନାଇଁ ହେବୁ। କିଛି ନାଇଁ, ଡାକ୍ ଦେ, ଡାକ୍ ଦେ, ଡାକ୍ ଦେ, ବାବା ଶୁନବେ। ନାଇଁ ଶୁନବାର୍ ଥିଲେ ବି ବାବା ଟପ୍, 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 ଟପ୍। ରୁକ୍ ଯା, ରୁକ୍ ଯା, ରୁକ୍। ନାଇଁ, ନାଇଁ, କଳକା ଦେଖବୁ। ନାଇଁ ଗୋ, ମନ୍ଦିରକେ ଆଇଥିଲୁ, କାଁ କାଣା ଆଇଛୁ ବାବା, ଶୁନଲେ କାଁ, ଫୁଲ୍ ପ୍ରସାଦ ପାଇଲୁ କାଁ, ଟିକେ ଦେ ବୋଲଛେଁ, ହେଟା ଦେଖୁଁ, ଦେଖୁଁ ବୋଲଛେଁ। ବାବା ତ ମନ୍ଦିର ଭିତରୁ ନାଇଁ ବାହାରବାର୍ ତେ। ମନ୍ଦିର ଭିତରୁ ନାଇଁ ବାହାରବାର୍ ତେ, ଗୟା ବୁସିଆ। କାଁ ହେଲା? ନି ବାହାରବାର୍, ନି ବାହାରବାର୍। ନି ବାହାରବାର୍ ତାଲି? ମାମୁ ଗୋ। ଓ! ବାବା ତ ମନ୍ଦିର ଭିତରେ ଲେବଡ଼େ କରି ପଡ଼ିଛନ୍, କେନ୍ତା କରି ବାହାରଲେ ନ ବୋଇଲେ ବାବା ଶୁଣୁଛନ୍। କାଁ ବଏଲୁ, କାଁ ବଏଲୁ, କାଁ ବଏଲୁ? ବାବା ଗଞ୍ଜେଇ ପିଇ କରି ଲେବଡ଼େ କରି ପଡ଼ିଛନ୍। କାଁ ବଏଲୁ? ଯେ ବାବା ଯଦି ଇ ଆମର୍ ମଗଶିର୍ ମସିଆକେ ଫୁସ୍ ମସିଆ ହେଇଛେ, କେନ୍ତା ହେସି? କାକର୍ ପଡ଼ିଥିବା ନା ରବୀନ୍ଦ୍ର? କାକର୍ ପଡ଼ିଥିବା? ମହାଦେବ ବାବା ଯାଉଥିବେ ବୋଲେ ଲଟା ସାରି ହଉଥିବା କି ନି? ସତେ କେ? ଯେ ନା ଗୋ। ମା ଶୁଣୁଛନ୍ କି ନାଇଁ ବୋଲୁଛେଁ? ଶୁନବାରଟା ଶୁଣୁଥିଲେ। ଫେର୍ କେନ୍ତା ହେଲା? ତୋତେ କେନ୍ତା ଲାଗୁଛେ? ମତେ କେନ୍ତା ଏ ନିହିଲା, ନିହିଲା, ନିହିଲା ବଗିଲା। ଇସ୍ ରେ, ତୋତେ ନିହିଲା, ନିହିଲା, ନିହିଲା ବାଗି ଲାଗୁଛେ। ଓଏ। ମତେ ସେ କେନ୍ତା କରି ହିଲା, ହିଲା ବାଗି ଲାଗୁଛେ। ବୁଆ, ତୋତେ କିଏ ହିଲା ଗୋ ମାମୁ? କିଏ ନାଇଁ ଗୋ ମା, ଗରିବ ପିଲା କେ। ନାଇଁ, ଗାଁ ଲୋକ ହିଲା ଗୋ। ନାଇଁ ଗୋ, ଦେଖୁଛୁ କି ନି? ସତେ କେ? କାଲି ଠିକ୍ ଥିଲା ବୁଆ। ମାମୁ ଗୋ। ଆରେ ନାଇଁ ନ। ମନ ନାଇଁ ଜିନିଷ୍ କେ। କୁଦାତି, କୁଦାତି, ତୋର ମନି କୁଦାତି। ଯେନ୍ ଆଗ ମାମୁ। ଓ! ବାବା ଶୁନବାରଟା ଶୁନଲେ। ହଁ। ଫୁଲ୍ ପ୍ରସାଦ ବି ଦେଲେ ଗୋ ମାମୁ। ସତ କଥା। ହେଲେ ମୁଇଁ ଯାଉଛେଁ। ପାଇଲୁ କେଁ? ପ୍ରସାଦ ପଡ଼ଲା ତୋତେ?